ܡܝܩܪܐ، ܗܕܐ ܡܐ ܝܠܗ ܕܓܐ ܚܪܐ ܝܠܗ ܡܦܪܓܢ ܣܘܪܝܝܘܬܐ؟ ܐܢܐ ܕܫܠܘܡܐ ܐܝܩܘܪܐ ܐܘܚܣ ܝܙܢ ܕܐܠܡܢܝܐ ܡܪܝ ܝܘܠܝܘܣ ܝܘܚܢܢ ܐܝܕܘܢ، ܘܠܘ ܦܛܪܝܪܟܐ ܝܙܢ ܡܪܝ ܐܝܓܢܬܝܘܣ ܙܟܐ ܩܕܡܝܐ، ܫܠܘܡܐ ܐܝܩܘܪܐ، ܘܫܠܘܡܐ ܐܚܪܝܐ ܗܢܝ ܠܐ ܗܢܝ ܐܘܩܛܠ ܥܡܐ ܕܘ ܥܝܪܩ، ܗܢܝ ܣܐ ܬܪܘܠܘ ܛܘܥܝܢܢܐ، ܘܟܠܢ ܟܬܠܢ ܗܪܟܐ ܟܝܦ، ܗܢܟ ܒܝ ܙܘܚܬܐ ܟܘ ܥܝܫܝ، ܗܢܝ ܣܐ ܕܠܘ ܛܘܥܝܢܢܐ. ܘܐܕܝܘܡ ܚܘܙܝܢܐ ܕܪܒܐ ܝܘܡܢܐ ܟܫܘܦܚ، ܡܦܬܟܪܝܢܐ ܐܟܐ ܟܝܬܘ ܡܕܐ ܢܩܘܨܐ، ܚܣ ܡܠܗ ܒܝ ܫܬܚ ܚܐ ܡܘܙܐ ܕܥܠܐ ܬܪܘܝ مكتب ܙܒܢܘ ܐܘ ܡܕܐ ܥܠܘܕܝܢܘ، ܝܥܢܝ ܟܘ لازم Stück für Stück ܒܘ ܐܠܡܢܝܐ ܟܡܝܠܐ aufbauen، ܠܐ ܡܕܐ ܟܡܝܠܐ، ܟܘ لازم ܐܚܢܐ ܟܠܢ ܟܡܝܠܐ ܚܙܘܙܐ، مثلا، ܟܬܘ ܦܬܟܪ ܡܕܐ ܡܗܘܙ، ܟܘ لازم ܦܬܟܪ ܡܓܝܣܢ، ܗܘܚܐ ܟܘ ܚܙܘܝܘܣܘ، ܗܘܚܐ ܟܝܒܐ ܚܐ، ܝܥܢܝ ܨܘܡ ܫܘܓܠܐ ܓܠܒܐ ܛܒܐ. ܬܘܕܝܢܐ ܩܠܚܝܬܐ ܟܘ. ܘܐܢܐ ܣܟܕܝ ܫܠܘܡܐ ܠܘ ܥܡܐ ܝܙܢ ܕܒܪܝܣܘ ܟܘܠܐ، ܘܠܕܪ ܡܢ ܗܘܣܐ ܣܘܪܝܝܐ، ܡܬܡܐ ܘܣܝܢܐ، ܫܠܘܡܐ ܘܐܝܩܘܪܐ ܚܕ ܡܪܐ ܠܐ ܚܢܘܢܐ، ܠܚܣ ܝܙܢ ܡܪܝ ܝܘܠܝܘܣ ܚܢܐ ܐܝܕܝܢ، ܘܫܠܘܡܐ ܘܐܝܩܘܪܐ ܠܦܛܪܝܪܟܐ ܕܟܬܝܘ ܒܣܘܪܝܐ. ܫܠܘܡܐ ܟܘܠܐ ܡܕܢܚܐ. ܬܘܕܝ ܐܠܟܘܢ ܩܠܚܝܬܐ، ܘإن شاء الله ܫܬܚܝܬܐ ܚܕ ܡܠܘܐ ܚܘܢ ܣܢܐ ܛܟܣܢܘܬܐ ܬܪ ܗܘܐ، ܘܥܠܝܡܐ ܙܐ ܬܪ ܕܘܬܢ. ܬܘܕܝ ܓܠܒܐ. ܐܢܐ ܩܫܐ ܫܡܥܘܢ ܩܘܪܬ، ܟܘܬܢ ܡܝ ܘܠܝܐ ܕܘܪܡܘܣ، ܥܡ ܥܠܝܡ̈ܐ ܕܘܪܡܘܣ، ܥܡ ܓܘ ܕܘܕܝ ܥܠܝܡܘܬܐ ܝܙܢ ܕܐܕܝܘܡ ܗܢܟ ܣܐ ܚܕܝܪܝ ܗܪܟܐ ܐܬܝܢܐ ܥܡܝܐ ܥܠ ܐܝ ܒܘܥܘܬܬܐ. ܐܒܘܢܐ، ܐܝ ܕܪܒܐ ܟܘ ܚܘܙܬ ܗܪܟܐ ܐܕܝܘܡ ܐܝ ܥܠܝܡܘܬܐ ܕܠܬܝܡܘ ܠܝ ܕܝܪܘ ܗܪܟܐ ܥܡ ܚܕܘܕܐ ܕܟܡ ܣܝܡܢܐ ܥܕܬܐ ܗܪܟܐ، ܐܝ ܕܪܒܐ ܐܪܚ ܫܝܕܘܟ ܘܕܐ ܐܝ ܚܙܝܬ ܝܕܘܟ ܥܠ ܐܘ ܝܘܡܢܐ؟ ܐܝ ܚܙܝܬ ܝܕܝ ܓܠܒܐ ܦܨܝܚܘܝܐ ܝܢܐ، ܐܕܝܘܡ ܕܝ ܥܠܝܡܘܬܐ ܝܙܢ ܠܬܝܡܘ ܗܪܟܐ، ܕܗܘܝ ܚܘܬ ܫܟܠ ܕܥܕܬܐ ܠܓܢܝ ܥܠܝܡܘܬܐ ܐܕܝܘܡ، ܒܝ ܕܝܪܐ ܕܡܪܝ ܝܥܩܘܒ ܕܣܪܘܓ ܒܐܠܡܢܝܐ، ܘܦܨܝܚܘܝܐ ܝܢܐ ܐܝܢܐ ܩܕ ܟܘܐ ܐܣܝܪܘܬܐ ܒܝܢ ܥܠܝܡ̈ܐ ܕܐ ܓܡܥܬ ܘܕܝ ܡܪܥܝܬܐ ܕܐܠܡܢܝܐ، ܕܟܘܠܬܡܝ ܗܘܚܐ ܕܟܘܐ ܠܗ ܐܣܝܪܘܬܐ، ܕܟܘܐ ܠܗ ܝܕܥܬܐ ܥܠ ܚܕܘܕܐ، ܟܬܠܢ ܣܒܪܐ ܕܗܘܚܐ ܕܦܝܫܝ ܒܝ ܐܣܝܪܘܬܬܐ حتى ܕܐܪܚ ܫܬܐ ܐܘ ܫܘܫܛܐ ܐܝ ܟܫܝܪܘܬܬܐ ܕܥܡ ܚܕܘܕܐ، ܟܬܠܢ ܣܒܪܐ ܕܗܘܝܐ ܙܕܬܪ، ܕܗܘܝܐ ܛܒܬܪ. ܬܘܕܝ ܐܒܘܢܐ، ܡܢ ܟܘ ܒܘܬܘ ܗܢܘ، ܝܥܢܝ، فكر ܠܥܠܝܡܘܬܐ ܕܣܝܡܘ ܐܡܐ ܕܘܢܢܝ ܗܘܚܐ ܒܘ ܙܒܢܘ ܕܚܬܝܬܢܐ ܕܣܝܡܢܐ ܙܕܬܪ ܐܣܝܪܘܬܐ ܥܡ ܚܕܘܕܐ؟ ܐܚܢܐ ܚܘܬ ܟܗܢܐ ܟܬܠܢ ܐܝ ܘܠܝܬܐ ܝܙܢ، ܕܡܝܢܐ ܠܐ ܥܠܝܡ̈ܐ ܝܙܢ ܕܗܘܢ ܕܐܡ ܠܝ ܡܘܨܪܐ ܥܡ ܐܘ ܥܡܬܐ، ܥܡ ܐܘ ܥܡܐ ܣܘܪܝܝܐ، ܥܡ ܥܕܬܐ ܣܘܪܝܝܬܐ، ܥܡ ܚܕܘܕܐ، ܕܗܘܢ ܡܪܐ ܠܝ ܝܘܪܬܘܬܐ، ܕܗܘܢ ܡܪܐ ܠܝ ܡܪܕܘܬܐ، ܕܪܡܚܠ ܕܗܢܟܢܐ ܐܡ ܡܪܐ ܕܝ ܡܪܕܘܬܐ، ܕܝ ܝܘܪܬܘܬܬܐ، ܕܢܦܩܝ ܠܗ ܡܪܐ، ܚܘܬ ܟܘܕܥܝܢܐ، ܚܘܬ ܟܬܠܢ إمكان ܘܝܕܥܬܐ، ܘܚܘܬ ܟܬܝܘ ܘܠܝܬܐ ܣܬܐ، ܟܘܡܘܠܦܝܢܐ ܠܗ ܘܟܡܝܢܐ ܠܗ ܣܬܐ ܕܦܝܫܝ ܒܝ ܐܣܝܪܘܬܐ ܥܡ ܚܕܘܕܐ، ܘܕܠܬܡܝ ܠܚܕܘܕܐ ܕܠܐ ܦܝܫܝ ܠܪܘܠ، حتى ܕܩܘܕܪܝ ܒܢܢ ܒܢܝܢܐ ܫܦܝܪܐ ܠܘ ܙܒܢܐ ܕܥܬܝܕ. ܬܘܕܝ ܐܒܘܢܐ، ܘܛܠܒܝܢܐ ܐܠܘܟ ܣܢܐ ܟܫܝܪܘܬܐ ܒܝ ܓܡܥܬ ܝܕܘܟ ܒܝ ܘܠܝܬܐ ܕܟܬܬ ܘܟܡܝܢܐ ܬܘܕܝ ܕܐܬܬ ܐܕܝܘܡ ܒܝܢ ܥܠܝܡܢܝ، ܘܟܬܠܘܟ ܡܠܗ ܚܪܝܐ ܘܕܐ ܫܠܘܡܐ ܕܒܥܬ ܢܦܪܓܢ ܣܘܪܝܝܘܬ ܣܢܐ؟ ܬܘܕܝ ܐܠܟܘ ܣܬܐ، ܬܘܕܝ ܠܣܘܪܝܝܘܬ، ܕܐܬܣܐ ܚܕܝܪܝܬܘ ܐܕܝܘܡ ܗܪܟܐ ܒܝܢ ܥܠܝܡܢܝ، ܡܬܥܒܟܘ ܪܘܚܟܘ ܡܢ ܚܘ ܙܒܢܬܟܘ ܐܬܝܬܘ، ܩܕܡ ܟܫܝܪܘܬܐ ܦܠܚܘܢܐ ܐܡܝܢܐ، ܘܕܐܠܗܐ ܕܡܩܘܐ ܚܝܠܝܟܘ، ܘܫܠܘܡܐ ܘܐܝܩܪܐ ܠܟܠ ܡܢ ܕܡܦܪܓ، ܘܬܘܕܝܘܬܐ ܓܠܒܐ، ܘܬܘܕܝ ܣܬܐ ܠܣܝܕܢܐ ܐܘܚܣܝܘ، ܘܬܘܕܝ ܠܟܠ ܡܢ ܕܐܕܝܘܡ ܬܥܒ ܗܪܟܐ، ܐܝܕܐ ܒܘ ܡܘܟܠܐ، ܐܝܕܐ ܒܘ ܡܫܬܝܐ، ܐܝܕܐ ܒܘ ܡܬܝܐ، ܐܝܕܐ ܒܘ ܡܙܠܐ. ܘܛܠܒܝܢܐ ܠܗ ܣܬܐ ܕܪܒܐ ܦܬܝܚܐ ܠܥܠܝܡ̈ܐ ܝܙܢ ܟܠܗ، ܕܙܢ ܒܫܝܢܐ ܒܫܠܘܡܐ ܠܒܘܬܬܐ. ܬܘܕܝ ܐܒܘܢܐ ܘܒܪܟ ܡܪܝ.